ສະບາຍດີທຸກຄົນ. ນີ້ກໍມາເຂົ້າສວນໄຜ່ ຕັດໜໍ່ໄມ້ ບໍ່ຮູ້ວ່າຊິໄດ້ບໍ່ ເພາະວ່າເຫັນຝົນຕົກແລ້ວສອງຄັ້ງແລ້ວ ດິນກໍຊຸ່ມໆ ປຽກໆ ເລີຍເຂົ້າມາເບິ່ງ ຍັງບໍ່ທັນໄດ້ປະສົບຄວາມສຳເລັດດອກ ເຮົາກໍເຂົ້າມາ ກໍໄດ້ແດ່ແລ້ວ ນີ້ ກໍໄດ້ເປັນແໜງເປັນໜໍ່ເຕີບຢູ່ ກໍມາເບິ່ງໄປນຳກັນວ່າຊິໝານບໍ່ມື້ກ່ອນນີ້ ປົກກະຕິມັນກໍອອກຫຼາຍກວ່າກ່ອນ ນີ້ຊິມີໃຫ້ບໍ່? ມີບໍ່ເນາະ? ຍ່າງສ່ອງແນມຫາຈົນຮອບກໍທຸກຄົນ ແຕ່ບໍ່ມີ ບໍ່ມີໜໍ່ໄມ້ ແລ້ວກໍບໍ່ມີແໜງມັນນຳ ຍ່າງສ່ອງຫາຮອບກ່ອນນີ້ບໍ່ມີ ບໍ່ມີເທິງແໜງ ບໍ່ມີເທິງໜໍ່. ແໜງກໍບໍ່ມີ ໜໍ່ກໍບໍ່ມີ ກ່ອນ ຍັງໄມ່ອອກເລີຍນະ ຍັງໄມ່ມີ ມີພໍມີນີ້ ເປັນລຳ. ໂອ້ ຕິດຕະໄຄ ຕິດຕະໄຄ ອອກມາທາງນີ້ ອອກມາທາງນີ້ ຕິດແລ້ວ ຕິດແລ້ວ. ໄກ່ຕົກໃຈ ເອີຍ ເອົາ ເອົາ ຕິດ ຕິດ. ໄກ່ຕິດຕະຂ່າຍ ອ້າວ ອັນนู้ນກໍຕິດ ບິນ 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 ກະໂດດບິນຂຶ້ນດິ ກະໂດດບິນ ຢ່າໄປມຸດ ກະໂດດຂຶ້ນ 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 ຖ້າມຸດມັນກໍຕິດຊິ ນັ້ນ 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 ອ້າວ ຕົວນັ້ນໄປໄດ້ ກະໂດດ ກະໂດດບິນ ກະໂດດບິນ ຕິດ ກະໂດດຂຶ້ນບິນທີ່ຫາ ໂດດຂຶ້ນ ໂດດຂຶ້ນ ນະ ໂອ້ ກະໂດດຂຶ້ນ ກະໂດດບິນຂຶ້ນ ເອົາໄປໄດ້ແລ້ວ. ກ່ອນນີ້ມີບໍ່ ຫັ້ນໄກ່ ໄກ່ແດງ ໂອ້ ອັນນີ້ເຮືອຫາປາເດ້ນີ້ ເຮືອຫາປາ. ໂອ້ ນ້ຳຂຶ້ນນີ້ຫວ່າ ເຂົາໃສ່ໂງ່ໄວ້ ໃສ່ໂງ່ດັກປາ. ນີ້ກໍເນາະ ກ່ອນນີ້ກໍໄດ້ ແຫ້ງ ບໍ່ແຫ້ງເດ້ລະ ກໍຊຸ່ມດີຢູ່ ເພາະວ່ານ້ຳໃນຄອງກໍເຕັມ ນ້ຳຢູ່ໃນຄອງກໍຍັງເຕັມນີ້ ແຕ່ໜໍ່ໄມ້ມັນບໍ່ອອກ ບໍ່ທັນໄດ້ເປັນລະດູການຂອງມັນເນາະ. ນີ້ເປັນໄອ້ໂງ່ນີ້ ໄອ້ໂງ່ດັກປາ ປາກໍຊິເຂົ້າມາຢູ່ ອອກບໍ່ໄດ້ ກໍເລີຍເອີ້ນໄອ້ໂງ່. ໄອ້ຕົວດັກນີ້ຊື່ໄອ້ໂງ່ ແຕ່ວ່າປາສະຫຼາດ ເຂົ້າມາຢູ່ ເລີຍບໍ່ຕ້ອງໃສ່ອາຫານດັກກັບເຂົາ. ຕອນນີ້ກໍບໍ່ມີ ຕອນນີ້ຊິມີໃຫ້ບໍ່? ເຈີໜໍ່ໃຫຍ່ໆເບິ່ງເດ້ ຍັງໄມ່ອອກທັງນັ້ນເລີຍ. ກໍຍັງໄມ່ມີ ສຽງລົດໄຟເຫຼີ? ປາກົດວ່າຂ້າງໃນກໍບໍ່ທັນໄດ້ມີ ມີແຕ່ບໍ່ມີໜໍ່ ບໍ່ມີແໜງ ບໍ່ມີໜໍ່ ເຂົາບໍ່ອອກນອກລະດູການ ເປັນລະດູການຂອງເຂົາທີ່ຢຸດການອອກໜໍ່ອອກແໜງ ກໍເລີຍບໍ່ມີໜໍ່ ອອກຕາມລະດູການ ເປັນອາຫານຕາມລະດູການນີ້. ເບິ່ງຕາມໂຄນຕາມກໍບໍ່ມີ ນີ້ ອັນນີ້ເດ້ ນ້ອຍໆ ສ່ຳເຂັມ ສ່ຳໄມ້ຕະກຽບ ນ້ອຍ. ຫາໜໍ່ໃຫຍ່ບໍ່ມີເດ້ ແຕ່ໜໍ່ນ້ອຍໆ ເນຍ ຈັ່ງຊີ້ ໂອ້ຍ ຄັກ ສ່ຳຕະກຽບ. ນີ້ໜໍ່ໄມ້ກິມຊຸງ ໄຂ່ກິມຊຸງ ບໍ່ມີໜາມ ໜາມບໍ່ມີ ໄຂ່ກິມຊຸງ. ແຮງຊຸ່ມຄັກ ເອົາລ້ຽງຊຸ່ມກໍແຮງຄັກ ຢ່າງບໍ່ມີໜໍ່ບໍ່ມີແໜງ. ຄັກຢູ່. ນີ້ ນ້ຳກໍເຕັມຢູ່ເດ້ ກໍໄຜ່ກໍຊຸ່ມຕະຫຼອດ ແຕ່ເຂົາບໍ່ອອກເນາະ ເພາະວ່າມັນນອກລະດູການ ເຂົາກໍເລີຍບໍ່ອອກ ເຂົາອອກສະເພາະໃນລະດູການເທົ່ານັ້ນ. ກົດລະບຽບຂອງທຳມະຊາດສ້າງມາແບບນັ້ນ ສ້າງມາໃຫ້ພືດຊະນິດທີ່ເປັນໜໍ່ໄມ້ ກໍໄຜ່ ຕ້ອງອອກໜໍ່ຕາມລະດູການ. ຖ້ານອກລະດູການນີ້ກໍຫ້າມອອກ ຫ້າມອອກໜໍ່ ເຖິງແມ້ວ່າຊິຊຸ່ມ ຊິມີນ້ຳອຸດົມສົມບູນ ກໍບໍ່ໃຫ້ອອກ. ເຂົາກໍປະຕິບັດຕາມກົດລະບຽບຂອງທຳມະຊາດ ທຳມະຊາດສ້າງສັນມາແນວນີ້ ເຂົາກໍປະຕິບັດຕາມ. ອັນນີ້ກໍຖືວ່າໂອເຄ ຍອມຮັບ ຍອມຮັບຢູ່. ບໍ່ມີໜໍ່ອີ່ຫຼີ ແໜງກໍບໍ່ມີ ແໜງກໍບໍ່ມີ ໜໍ່ກໍບໍ່ມີ. ເພາະວ່າລາວເວົ້າເດ້ພຸ້ນ ນ້ຳ ນ້ຳເດ້ນະ ນ້ຳ ນ້ຳທັງນັ້ນພຸ້ນ ນ້ຳ ກໍໄຜ່ກໍຕິດນ້ຳ ແຕ່ບໍ່ອອກ ຊຸ່ມຂະໜາດ ຊິເອົາປານໃດເລື່ອງຊຸ່ມ ບໍ່ອອກ ນ້ຳ ບໍ່ຍອມອອກ ປະຕິບັດຕາມກົດ ກົດທຳມະຊາດສັ່ງມາວ່າຫ້າມອອກນອກລະດູການ ເຮົາກໍປະຕິບັດຕາມແນວນັ້ນ ເລີຍ ງວດນີ້ກໍເລີຍຊິບໍ່ໄດ້ໜໍ່ໄມ້ ມີແຕ່ແໜງກໍຊິບໍ່ພໍໄດ້ແກງຍ້ອນເດ້ ນີ້ເລີຍ. ປົກກະຕິກ່ອນນີ້ ໂອ້ຍ ຈັກໜ່ອຍໃຫຍ່ໆ ສ່ຳບັ້ງໄຟລ້ານເດ້. ເຄຍນີ້ມານີ້ ບັ້ງໄຟລ້ານ. ຍ່າງເລາະຂໍສ່ອງຫາ ມີແຕ່ແໜງ ແໜງນ້ອຍໆ ແຕ່ແໜງ ແໜງນ້ອຍໆ ປົກກະຕິກ່ອນນີ້ມັນໃຫຍ່ສ່ຳບັ້ງໄຟລ້ານເດ້ ໜໍ່ໄມ້ເຂົາ ມີແຕ່ແໜງ. ນີ້ດິນບ້ານນາກໍເຂົ້າສວນໄຜ່ທຸກຄົນ ກໍບໍ່ມີດອກ ເພາະວ່າມັນນອກລະດູການ ກໍເລີຍບໍ່ມີໜໍ່ໄມ້ໃຫ້ໄດ້ຕັດໃຫ້ໄດ້ເກັບຄືປົກກະຕິ. ກໍຂອບຄຸນທີ່ຕິດຕາມ.